ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም፣ ዮም 9 ሰብተምበር ሰነት 2021 ዱሉይ ለሀለ አክባር ልቀርብ እግልኩም። አድም ሳልሕ ሐሪሽ አና። ከክመ ልሙድ ርእስ አክባር። ዮም እበ ጋፍ ሑሳት ላቦራቶሪ ሰለስ መዋጥኒን ኮሮና ቫይረስ ክምሰል ረክበዮም ተአከደ። እት ምዴርየት ባጽዕ በቃዐት ወፍገሪት ደረሰ እብ ዓመት ሰኒ ክምሰል ህሌት ተአከደ። ዲብ አቅሊም ምግብ ለሀለ ከዛናት ወአሽራም ማይ ካፊ ጻብጥ ክምሰል ሀለ ተሐበረ። ምን አክባር ካርጅ፣ ኢኮዋስ እት ጊኒ ለገብአ እንቅላብ ሕኩመት ሰቀት። እት ግንዳሪብ ምፍጋር ጸሓይ ዲብ ፍንገ ቅዋት አምን እስራኤል ወፈለስጢኒን ደግሽ ቀንጸ። ቅብለት ኮርያ ዝክረት 73 ሰነት ሕርየተ እብ አሴራር ዐስከሪ ዐየደተ። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቃሊም ምግብ፣ ጋሽ ባርካ ወግብለት እበ ጋፍ ሑሳት ላቦራቶሪ ሰለስ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ህቶም ሐቴ ዲብ አስመረ አቅሊም ምግብ፣ ኦሮት ዲብ አዴበረ አቅሊም ጋሽ ባርካ፣ ኦሮት ህዬ ዲብ ደቀምሐረ አቅሊም ግብለት ክልኩላም ምነ ለዐለው ቶም። እሊ ክእነ ዲብ ሀለ ኮሮና ቫይረስ እንዴ ረክበዮም፣ ከዲብ እስብዳልያት አቅሊም ግብለት ሐን መራዕየት ለጸንሐው ሰለስ መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም 6654 ባጽሕ ሀላ። ምን እሎም ለ6680 እንዴ ሐየው ለሳርሐው፣ አርበዕ ለትወፈው፣ ስስ ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 9 ሰብተምበር ሰነት 2021። ዐፍወን። ዲብ አቅሊም ምግብ ለሀለ ከዛናት ወአሽራም እብ ቅዝር ዝላም ከረም ዮም ዓመት ማይ ካፊ ክምሰል ከዘነ ምን ቅስም ብናእ ዐማር አቅሊም ምግብ ለትረከበት ሐብሬ ተፍህም። ተፋሲል እሊ ከበር ምን ሙሰ መሐመድ አድም ልተላሌ እግልኩም። ዲብ አቅሊም ምግብ ለልትረከብ ከዛናት ወአሽራም እብ ዝላም ቅዝር ናይ ዮም ዓመት ማይ ካፊ ክምሰል ከዝነ፣ ምን ቅስም ብናእ ዐማር ለትረከበት ሐብሬ ተፍህም። እተ ቅስም መስኡል ፈሬዕ ብንየት ተሕትየት ሐርስ እንጂነር አብርሃም ዳንኤል እግል ኤሪነ እተ ለሀበየ ሐብሬ፣ እብ ዓመት ዲብ አከዶት ወወጀዶት ማይ ሲቶ አዳም ወንዋይ ክምሰሌሁመ፣ እግል ዐማር መስኖ ለከድም 84 ከዛን፣ 22 ሽርም ወ91 ረሀያታት ክምሰል ሀለ ዲብ ሸሬሕ፣ ገሌ ምኑ መልእ ዲብ ሀላ፣ ገሌሁ ህዬ ካፊ ጽበጥ ክዙድ ሀላ። ዲብ ሰነት 2019 ወሰነት 2020 እብ ዝያድ 10 ሚልዮን ናቅፋ ዲብ ዐዶታት ጉሪታት፣ ዐዲ ገብሩ፣ ጸሎት ወዐዲ ቀሺ ለትሸቀ ምን 20 አስክ 70 አልፍ ምትር መክዐብ ማይ እግል ልክዘኖ ለቀድሮ አርበዕ ከዛናት ነኣይሽመ ማይ ካፊ ምን ከዘነው፣ እትሊ ወክድ እሊ ለልትሐመድ ዶር ለአገዱ ክምሰል ህለው እንጂነር አብርሃም እብ ተውሳክ ሐበረ። ሕድ እበ ሸብህ ዲብ ሰነት 2019 ዲብ ድርፎ ለትሸቀው አርበዕ ዐበይ ረሀያታት ወዲብ ምዴርየት ሰረጃቀ ለትበነው 69 አሽራም ከደማት ሀይቦ ክምሰል ህለው ዲብ ሸሬሕ፣ መሕገዝ ማይ ሲቶ ስካን ግሌዕ እግል አድመኖት ልትሸቀል ሀላ፣ ዝያድ 75 አልፍ ምትር መክዐብ ማይ እግል ልክዘን ለቀድር ከዛን፣ ለ98 ምን ምእት ምን ወራት ብናሁ ክምሰል ተመ አፍሀመ። ሜምራይ ሕፍዘት ማይ ወትርበት ወመስኖ ዐማር ዲብ ምዴርየት ሰረጃቀ ሻብ ሙሴ ጊላይ እብ ተረቱ፣ እተ ምዴርየት ለልትረከብ ከዛናት፣ አሽራም ወረሀያታት እምበላ ዲብ አድመኖት ወወጀዶት ማይ ሲቶ አዳም ወንዋይ ለህሌቱ እግል ተረት፣ እብ አግቡይ መስኖ፣ ሐምለ ወነብረ ንዋይ እንዴ ተዐመረ፣ ዲብ አከዶት እተይ ሐሊብ ሐ ወወጀዶት ጠለባት ስካን ዶር ዐቢ ለአገደ ክምሰል ሀላ ተአመረ። ሰብ ጀራዲን ጉሪታት ምዴርየት ሰረጃቀ እብ ተረቶም፣ ለእብ ሕኩመት ለትበነ ከዛናት ወአሽራም ወጀዶት ለልሰተ ማይ ሲቶ አዳም ወንዋይ እንዴ አድመነ፣ ዲብ ዐማር መስኖ ለዐለ እግሎም ሕዱድ ወቀይ እበ ለትነዘመ ወለፈይሐ አግቡይ እግል ልክደሞ እቱ ክምሰል ሰድዮም ሸርሐው። እግል ከደማት ማይ ሲቶ መዲነት ለከድሞ ከዛናት ማይ ነፍሒ ወቶከር ከዙን ለህለው ጽበጥ ወመትነፈዓት፣ እት መትነፈዖት ማይ እግል ልተለው ለወጅቦም አግቡይ ከረም ሐቆመ ተመት እግል ሸዐብ ሐብሬ ክምሰል ትትሀየብ፣ ፈሬዕ ማይ ሲቶ አቅሊም ምግብ ሕቡር ሀላ። ነሐምደከ ሙሰ መንደር። እት ምዴርየት ባጼዕ ዲብ ሰነት ድራሰት 2019 2020 በቃዐት ወፍገሪት ደረሰ እብ ዓመት ናይ አዋልድ ህዬ ፍንቱይ ዲብ ክሉ ደረጃት ላትአትናይት አትሓያስ ክምሰል አርኤት መክተብ ተዕሊም ናይለ ምዴርየት ዲብ ዮም 8 ሰብተምበር እተ ወደዮ እጅትማዕ ጌማም ሸርሐ። ሓምድ አቡበከር ዝያድ ተፋሲል ብጎሩ። እት ሙዲርየት ባጽዕ እሰነት ድራሰት 2019 2020፣ በቃዐት ወፍገሪት ደረሰ እብ ዓመት ናይ አዋልድ ህዬ ፍንቱይ እት ኩሉ ደረጃት ለተአትናይት ስን ክምሰል አርኤት፣ መክተብ ተዕሊም ናይለ ሙዲርየት እት ዮም 8 ሰብተምበር እተ ወደዩ እጅትማዕ ጌማም ሸርሐ። መስኡል ለመክተብ እስታዝ እስማዒል ሳልሕ እተ ቀደመዩ ተቅሪር፣ በርናምጅ ለአክመሎት እት ኩሩም ሰበት ዐለ፣ እብ ጅህድ ሕበር ናይ ኩሎም አጅህዘት ክምሰል ሰርገለ እት ለሐብር፣ ስጅልት ለህሌት ፍገሪት መተአምርተ ናዩ ክምቱ አፍሀመ። ቅያስ ነጃሕ እት አወለይት ደረጀት 90.4 ምን ምእት፣ እት ምግበይት ደረጀት 78.4 ምን ምእት፣ እት ካልአይት ደረጀት ህዬ 82.5 ምን ምእት ክምሰል ዐለ ለሸርሐ እስታዝ እስማዒል፣ ምስል ለሐልፈት ሰነት ልትረአት ሀላ፣ እት አወለይት ደረጀት እብ 1.7 ምን ምእት፣ እት ምግበይት ደረጀት እብ 7.2 ምን ምእት፣ እት ካልአይት ደረጀት ህዬ እብ 8.8 ምን ምእት ክምሰል ዜደ አፍሀመ። እምበር እሊ፣ እት ወጠንያይ እምተሓን ካልአይት ደረጀት ምነ ለሻረከው 214 ደረሳይ፣ 29 ናይ ዲግሪ፣ 28 ናይ ዲብሎማ፣ 38 ህዬ ናይ ሸሃደት ንቃጥ ክምሰል ረክበው፣ እሊ ህዬ ምስል ለተሐልፈት ሰነት እት ልትርኤ እብ 12.4 ምን ምእት ዐቦት ክምሰል አርአ እተ ትቀደመ ተቅሪር ወደሐ። ሙሽተረከት ሐቆለ ወደው ህድግ ለአበረ ወሖሽ ለአለቡ መዳርስ አሳናይ ዋብነ እግል ልግበእ ቱ፣ ብንየት ተሕትየት መዳርስ እግል ትትወጀድ፣ ክምሰሌሁመ አስባብ አትካራም ደረሰ እንደ ትፈረገ ሕሉል እግል ልትባሰር እሉ ለልብል ወብዕድ አራእ ወፊናታት ቀደመው። ሙዲር ሙዲርየት ባጽዕ አሰይድ ሀይለ አስፈሃ እተ አስመዐየ ከሊመት፣ ርክብት ለህሌት ፍገሪት ለተአትናይት ምማተ፣ እግል ተአትሀምል ክምሰል አለበ እት ለአትፋቅድ፣ እት በርናምጅ ደሪስ ወአድረሶት መታክል ለከልቆ መጋድዕ እንደ ትፈረገው፣ ኦሮትከ እብ አውለውያቱ ሕሉል እግል ልርከብ እተ ገብእ ጅህድ፣ እዳረት መዲነት ተረዳ ክምሰል ተአገዴ አከደ። እት ሙዲርየት ባጽዕ ዝያድ 7800 ደረሳይ ለልትሐደረ ምን ረውደት እስክ ካልአይት ደረጀት ለልትመደደ 28 ሙአሰሰት ተዕሊም ክምሰል ሀለያ ወሳኢቅ መክተብ ተዕሊም ናይለ ሙዲርየት ለአፍህም። እት ምዴርየት ሎጎ ዐንሰበ፣ ዶር ሸዐብ ዲብ በራምጅ ዐማር እግል ልትደቀብ፣ መትነዛም እግል ልተረድ ዲብ መቀርከ ዲበ ገብአ እጅትማዕ መትፋቀዲ ትቀደመ። እተ መስኡሊን 13 እዳራት ደዋዬሕ፣ ሜርሐት መጃሜዕ፣ ወካይል ሸዐብ ወአፍርዐት ውዛራት ለሐድረወ ህድግ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ብርሃነ ጸጋይ እተ ለቀደመዩ ተቅሪር፣ እተ ሐልፈው ስስ ወሬሕ ናይ እለ ሰነት ጎነ፣ ዝያድ 41330 ነሐር አዳም ለሻረከው እቱ፣ ፋዬሕ ወራታት ሕፍዘት ማይ ወትርበት ክምሰል ትሸቀ ሐበረ። እምበል እሊመ፣ እብ መናሰበት ዝክረት 20 ጁን ወ8 ማርስ እብ ሸዐብ ወሸቃለ ሕኩመት ለአትፋገረት 202,000 ናቅፋ ለትገብእ ሰላዲ፣ ዲብ 324 ዓይለት ሹሀደ ክምሰል ካፈለት ሸርሐ። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ እብ እንክሩ፣ ሸዐብ እብ መጃምዕ እንደ ትነዘመ መሓግዙ እግል ለርሄ ለነሰአዩ ምስዳራት ዝያድ እግል ለአተላሌ ዲብ ልትፋኔ፣ እዳረት ዲብ እሊ መጃል እሊ ምስል ለከስሶም አጅህዘት መፋሀመት ወሕስር እቡ ክምሰል ከድም አከደ። ምሽተርከት እብ ጀሀቶም፣ ደራይብ ሕኩመት ዲብ ክል ሖል ለልትጃመዕ እቡ አብሳር እግል ልትሐዜ፣ ወዘዖት አራዲ ጤሰ እግል ልትሻፈግ ወምስምሰ ለአለቡ ወሱክ ዲብ ዐውል ብዳዐት ለወዱ ትጃር ህዬ መራቀበት እግል ትግበእ ዲቦም ለልብል ወብዕድ አራእ ቀደመው። ዲብ ለትፈናተ ምህናት ተእሂል ለነስአው ሸባባት ለእግሉ ከስበው ድሩስ እብ ዋጅብ እግል ልትነፍዖ እቡ ወእብ ሽቅል እግል ልጠውሩ ርኢስ መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመዲን አትፋቀደ። አሰይድ ሳልሕ እሊ መትፋቀዲ ለቀደመ መሕበር ወጠን ሸባብ ወደረሰ ኤሪትርያ አቅሊም ምግብ እብ ለትፈናተ ምህናት ምን ኦሮት እስክ ሰለስ ወሬሕ ለአድረሰዮም ለደርሶም እግለ ዐለ 1330 አዋልድ ለልትረከበ ዲቦም፣ 2164 ሻብ ዲብ ዮም 8 ሰብተምበር እተ ለትደሐረው ዲበ ኢነት ቱ። መስኡል ለመሕበር ዲብ አቅሊም ምግብ አሰይድ ሳምሶም ክፍሌ እተ ለአስመዐ ከሊመት፣ ልትሀየብ ለሀለ ተእሂል ምህናት ክፋል ናይለ እግል ሸባብ ዕልም ሰኒ እግል ልትዐንደቆ ለወድዩ በራምጅ ክምሰልቱ ሸርሐ። መሕበር ወጠን ሸባብ ወደረሰ ኤረትርያ አቅሊም ምግብ ቀደም እላ፣ እተ 16 ምዴርየት እብ ምህናት አሳስያይ፣ አትሳናይ፣ መቶራት ማይ፣ ቴክኖሎጂ ኮምፕዩተር፣ ረስም፣ ካሜራት ቪድዮ፣ ጀላል ጭገር ወአብዕድ ተእሂል ለሀበዮም 345 አንሳት ለልትረከበ ዲቦም 470 ሻብ ዲብ ሽቅሎም እንቡተት ለገብእ እግሎም ሰልፈት እዱሉይ እግሎም ክምሰል ሀላ አፍሀማ። እት ምዴርየት ባርንቶ ስካን እዳራት ደዋይሕ፣ እዳረት ደዋይሕ ኦምታ ነዳፈት ድዋሮም እታ እንደ ሓፈዘው፣ እብ ዐደም ነዳፈት ለመጽእ ሕማማት እግል ልትከረዕ፣ እብ ሰብ ምህነት ዓፍየት ዲብ ልትመርሖ ለልትሐመድ ወራታት ነዳፈት ድዋር ወደው። መስኡል መርከዝ ዓፍየት ምዴርየት ባርንቶ ኔርስ ተመስገን ብርሃኔ እተ ለሀበየ ሐብሬ፣ ዲብ 15 እዳረት ደዋይሕለ ምዴርየት ለትየመመው ሐካይም አጋር፣ መጥመጦርለ ለህዩቡ አሳስያይ ከደማት ዓፍየት፣ ፈዛዐት መጅተማዕ ዲብ አህምየት ነዳፈት ድዋር እግል ወቀሎት እበ ለወድዉ አትፋዝዖት፣ መትነፍዖት ነዳፈት ድዋር 90 ምእታይት ክምሰል በጽሐት ሸርሐ። ዲብ ፈሬዕ ውዛረት ዓፍየት አቅሊም ጋሽ በርከ መስኡል ውሕደት ነዳፈት ድዋር አሰይድ ዐብዱ ያዕቆብ እብ እንክሩ፣ መዕያ ለአሳሰ ነዳፈት ድዋር ለሔሰ በሰር ዲብ ዳፍዖት ለልዐዴ ሕማማት ክምሰልተ ዲብ ለሐብር፣ ሽቅየት ምስትርሓት ዲብ ዘይድ መጽእ ክምሰል ሀላመ፣ ምንመ ሀላ፣ ዲብ ገሌ ድዋራት ሀመሌ ትትርኤ ክምሰል ህሌት እት ለፍህም፣ እዳራት መታብዐት እግል ሊደያ ትወሳ። ሓይሳም መተቅብለት ሐቆለ መትዐደይት እብ አክባር ካርጅ። መነዘመት መትሰዳዳይ እቅትሳድ ምውዳቅ ጸሓይ አፍሪቅያ በህለት ኢኮዋስ ዲብ ዮም 5 ሰብተምበር ዲብ ጊኒ ለገብአ እንቅላብ ሕኩመት እንዴ ሰቀት፣ ዕድውየት ናይለ ዐድ ክምሰል ዐለገተ አትአመረት። ሜርሐት 15 አንፋር ድወል ናይለ መነዘመት ዲብ ዮም 8 ሰብተምበር እተ እብ ቃብል ለወደወ እጅትማዕ፣ ዲብ ጊኒ ደስቱር ናይለ ዐድ እግል ልትሐሸም ወርኢስ አልፈ ኮንዴ እግል ልትዐተቅ ክምሰል ትላከው ሸርሐው። እግለ እጅትማዕ ለአትመቃርሐት ቡርኪናፋሶ፣ ወዚር ካርጅያታ እተ ለሀበዮ ሸሬሕ ሰሕፊ፣ ዮም 9 ሰብተምበር፣ ልኡክ ፍንቱይ ናይለ መነዘመት አስክ ጊኒ እንዴ ጌሳ፣ ምስላ እብ እንቅላብ ሰልጠት ጻብጣም ለህለው ቃደት ዴሽ መፋህመት እግል ሊደ ክምሰል ቀረረ ሸርሐ። ምናተ ለመነዘመት ለትወድዩ ጨቅጥ ልግባእ ወሰቂቅ፣ በሊስ ናስሕ እግል ልርከብ ለህሌት መቅደረት ድህርት ክምሰልተ መሐልሊን ስያሰት ናይለ ድዋራት ለህይ ለአፍህሞ። እተሓድ አፍሪቅያ፣ መነዘመት መጅልስ ቅራን፣ እተሓድ አውሮባ፣ ብዝሓት ድወል አፍሪቅያ፣ ክምሰልሁመ ድወል አውሮባ ወአሜሪካ፣ እግለ ዲብ ጊኒ ለገብአ እንቅላብ ሕኩመት እንዴ ሰቀው፣ ርኢስ አልፈ ኮንዴ ወብዕዳም ዲብ ሐንቴ ቀይድ አትያም ለህለው ሰብ ሰልጠት ጊኒ እብ ሸፋግ እግል ልትዐተቆ ክምሰል ጠልበው ለልትአመር ቱ። ዮም 9 ሰብተምበር ዲብ ግንራሪብ ምውዳቅ ጸሓይ ዲብ ፍንጌ ቅዋት አምን እስራኤል ወፈለስጢንይን መሴረት እበ ትከለቀ ነዐር እብ ሑዱ 100 ነፈር ክምሰል ጃርሐው ተአመረ። ቅዋት አምን እስራኤል እግለ መሴረት እግል ልፈንጥሮ ለለአነብዕ ጋዝ ሐቆላ ለክፈው ዲቦም፣ ለነዐር ክምሰል ቀንጸ ልትሸረሕ ሀላ። እትለ ሳምን እላ፣ ስስ ፈለስጢንይን አሲሪን እበ እግሉ ሐፍረው ሕፈር ምን ስጅን እስራኤል ክምሰል ሀርበው፣ ቅዋት አምን እስራኤል ዲብ ድዋራት ግንራሪብ ምውዳቅ ጸሓይ ድቁብ ተፍቲሽ ዐስከሪ ወዱ ክምሰል አስመነው ልትሸረሕ። እግለ ተሐርካት ለልትቃወሞ ፈለስጢንይን ህዬ ዲብ ሸዋሬዕ እንዴ ፈግረው፣ አሴራር ቀጽብ ወዱ ክምሰል ህለው ለከበር እብ ተውሳክ ወዴሕ። እሊ ተጠውራት ሐዲስ ዲብ ፍንጌ ክልኢተን ለጀሃት ለዐለ ነዐር ዝያደት እግል ኢልኬልሙ ክምሰል ልትፈረህመ ልትጌመም። እስራኤል ዲብ ግንራሪብ ምውዳቅ ጸሓይ ሌጠ እንዴ ኢትገብእ፣ ዲብ ረአስ ፈለስጢንይን ስካን ቀዛመ እሊ ለመስል ምስዳራት ወአትፋርሆት ክምሰል ትወዴ ለልትፈቀድ ቱ። ዮም 9 ሰብተምበር እብ መናሰበት 73ይት ሰነት መትአሳስ ደውለታ ቅብለት ኮርያ ርሒብ ዐስከርያይ ዕፌ ክምሰል ቀደመት ተአመረ። እትሊ አምኣት አላፍ ዐሳክር ለሻረከው ዲቡ ዕፌ፣ ቅብለት ኮርያ መቅደረት ዐስከርየታ ለአሸርሕ ዲብ ለትፈናተ ቀሊል ወክቡድ አስለሐት ክምሰል አርኤት ዲቡ ተአመረ። ለዕፌ ሐቆ ሰነት 2013 እተ ዐድ ምነ ገብእ ለዐለ እሊ ለመስል አሴራር ዐስከሪ ለዐበ ክምሰልቱ ተቃሪር ለአክድ። እብ ቀድየት በራምጅ አስላሕ ኒክሌስ፣ ምስል ግዋሬሃ ግብለት ኮርያ ወጃፓን ዲብ ፈንጨጋር ትነብር ለህሌት ቅብለት ኮርያ፣ መቅደረት ዐስከርያታ እግል ተአደቅብ ትከድም ክምሰል ጸንሐት ልትሸራሕ። እት ረአሳ ቅሩር ለሀለ መኔዕ አስክ ኢትራፈዐ፣ በራምጅ ስላሕ ኒክሌር እግል ተአተላልዩ ክምሰልቱ ትሸርሕ ለህሌት ቅብለት ኮርያ፣ ዲብ እንቡተት ሰነት 2021 ብዙሕ ጀርቤታት ሚሳይል ክምሰል ወዴትመ ለልትዘከር ቱ። ቀድየት በራምጅ አስላሕ ነወዊ እብ ህድግ ሕሉል እግል ትርከብ፣ እት ሰነት 2018 ዲብ ፍንጌ አሜሪካ ወቅብለት ኮርያ ለአንበተ መባደራት ዲፕሎማስየት አስክ እላ ፍገሪት ክምሰል ኢትረከበት ምኑ ልትአመር። ሓይሳም ወሓይሳት መተቅብለትና አክባር ቀደም አተምም፣ ርእስ አክባር እብ ድግማን። ዮም እበ ጋፍ ፈሑሳት ላቦራቶሪ ሰለስ መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ዲብ አቅሊም ምግብ ለሀለ ከዛናት ወአሽራም ማይ ጻብጥ ክምሰል ሀለ ተአመረ። እት ምዴርየት ባጼዕ በቃዐት ወፍገሪት ደረሰ እብ ዓመት ሰኔት ክምሰል ህሌት ቀየመ። ምን አክባር ካርጅ፣ ኢኮዋስ ዲብ ጊኒ ለገብአ እንቅላብ ሕኩመት ሰቀት። እት ግንራሪብ ምውዳቅ ጸሓይ ዲብ ፍንጌ ቅዋት አምን እስራኤል ወፈለስጢንይን ደግሽ ቀንጸ። ቅብለት ኮርያ ዝክረት 73 ሰነት ሕርየተ እብ አሴራር ዐስከሪ ፈቅደተ። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር እትለ ተማም። ምሴት ኬር ወበርከት ምስል ለተሌ በራምጃትና።